ܡܠܦܢܝܬܐ ܠܘܣܝܐ ܕܡܠܘܐܐ ܕܝܘܠܦܢܐ، ܣܕܪܐ ܫܬܝܬܝܐ، ܡܢܬܐ ܬܪܝܢܐ. ܟܘܪܣ ܬܪܝ، ܡܢܬܐ ܬܪܝܢܐ. ܕܒܬ ܐܬܚ ܠܕܪܣܐ ܕܐܟܝ ܙܝܥܝ ܡܝ̈ܐ ܕܐܘܩܝܢܘܣ. ܕܐܟܝ ܙܝܥܝ ܡܝ̈ܐ ܕܐܘܩܝܢܘܣ. ܦܐܬܐ ܕ164. ܦܐܬܐ ܕ164 ܦܬܘܚܘܢ ܝܠܘܦ̈ܐ. ܕܐܟܝ ܙܝܥܝ ܡܝ̈ܐ ܕܐܘܩܝܢܘܣ. ܐܚܢܝ ܓܘ ܐܘ ܕܪܣܐ ܕܦܝܕܠܗ ܫܩܠ ܠܗ ܝܥܢܝ ܡܝ̈ܐ ܕܐܘܩܝܢܘܣ، ܕܝܠܗ ܡܠܘܟܐ ܘܥܡܘܩܐ، ܡܝ̈ܐ ܕܐܘܩܝܢܘܣ ܫܠܝܐ ܝܠܗ؟ ܠܐ، ܡܝ̈ܐ ܕܐܘܩܝܢܘܣ ܟܐ ܙܝܥܝ. ܒܣ ܕܐܟܝ ܙܝܥܝ؟ ܟܐ ܙܝܥܝ ܒܬܠܬܐ ܐܣܟܡ̈ܐ. ܙܝܥܝ ܡܝ̈ܐ ܕܐܘܩܝܢܘܣ ܬܠܬܐ ܐܣܟܡ̈ܐ. ܬܠܬܐ ܐܣܟܡ̈ܐ، ܐܢܝ ܕܝܠܗܝ ܓܠܐ ܘܠܦܐ ܘܡܠܐܐ ܘܬܘܒܐ. ܓܠܐ، ܚܕ، ܓܠܐ. ܬܪܝ، ܠܦܐ. ܬܠܬܐ، ܡܠܐܐ ܘܬܘܒܐ. ܕܒܬ ܐܬܚ ܫܩܠܚ ܟܠ ܚܕ ܡܢܝܗܝ ܕܐܟܝ ܝܠܗ ܙܝܥܬܝܗܝ. ܓܠܐ، ܠܦܐ، ܡܠܐܐ ܘܬܘܒܐ. ܐܢܐ ܡܝ̈ܐ ܕܐܘܩܝܢܘܣ ܙܝܥܝ ܒܬܠܬܐ ܐܣܟܡ̈ܐ. ܙܝܥܝ ܡܝ̈ܐ ܕܐܘܩܝܢܘܣ ܬܠܬܐ ܐܣܟܡ̈ܐ. ܓܠܐ، ܠܦܐ، ܡܠܐܐ ܘܬܘܒܐ. ܒܬ ܐܬܚ ܠܐܟܐ ܠܓܠܐ. ܓܠܐ ܕܐܟܝ ܙܝܥ؟ ܐܣܩܢܐ ܘܢܚܬܢܐ. ܐܣܩ ܘܢܬܚ، ܢܚܬ، ܒܣ ܠܕܘܟܬܐ ܕܝܗ. ܒܣ ܠܫܘܦܐ، ܠܐ ܙܝܥ، ܠܐ ܓܘܓܝ ܡܝ̈ܐ ܠܩܕܡܐ. ܒܣ ܝܣܩ ܘܨܠܐ. ܐܣܩ ܘܨܠܐ. ܒܬ ܐܬܚ ܠܕܠܦܐ، ܠܦܐ ܐܘܐ ܠܐ، ܟܐ ܙܝܥ ܠܩܕܡܐ. ܐܝ ܒܣ ܕܝܕܥܝܬܘܢ. ܙܝܥ ܡܝ̈ܐ ܠܩܕܡܐ. ܒܬ ܐܬܚ ܠܕܡܠܐܐ ܘܬܘܒܐ، ܐܦ ܐܢܝ ܒܬ ܐܬܚ ܫܩܠܚ ܠܗܝ. ܩܕܡܝܬܐ ܒܬ ܐܬܚ ܠܕܓܠܐ، ܐܡܪܢܝ ܓܠܐ. ܓܠܐ ܐܡܪܢܝ ܐܣܩܢܐ ܘܢܚܬܢܐ ܓܘܫܡܝܬܐ ܕܡܝ̈ܐ. ܕܗܘ ܠܐܟܐ، ܦܐܬܐ 164، ܓܠܐ، تعريف ܕܝܗ ܝܠܗ ܙܘܥܐ ܣܠܩܢܐ ܕܡܝ̈ܐ ܫܛܚܝ̈ܐ ܘܢܚܬܬܝܗܝ. ܡܐ ܡܢܕܝ ܠܓܠܐ؟ ܝܠܗ ܙܘܥܐ ܣܠܩܢܐ ܕܡܝ̈ܐ ܫܛܚܝ̈ܐ ܘܢܚܬܬܝܗܝ. ܙܘܥܐ ܐܣܩܢܐ ܡܝ̈ܐ ܫܛܚܝ̈ܐ ܘܢܚܬܬܝܗܝ. ܘܗܪ ܗܕܟ ܐܣܩ ܨܠܐ، ܒܣ ܟܠܝܐ ܒܫܘܦܐ ܕܝܗ. ܐܣܩ ܨܠܐ ܘܟܠܝܐ ܒܫܘܦܐ. ܐܘܐ ܓܠܐ ܝܠܗ تعريف ܕܝܗ. ܗܘܠܗ ܒܬ ܓܘܢܐ ܫܥܘܬܐ ܝܠܗ ܙܘܥܐ ܣܠܩܢܐ ܕܡܝ̈ܐ ܫܛܚܝ̈ܐ ܘܢܚܬܬܝܗܝ. ܒܬ ܐܬܚ، ܐܡܪܢܝ ܡܢܝ ܥܒܕ ܠܗ ܓܠܐ؟ ܦܘܚܐ. ܐܢ ܦܘܚܐ ܠܐ ܗܘܝ، ܡܝ̈ܐ ܒܓܘܓܝ؟ ܠܐ. ܡܢܝ ܥܒܕ ܠܗ ܓܠܐ؟ ܦܘܚܐ. ܚܘܪܚ ܓܘ ܦܐܬܐ ܕ165. ܦܐܬܐ ܕ165، ܐܡܪܢܝ ܡܐ ܡܒܪܐ ܣܘܓܐ ܕܓܠܐ ܓܘ ܡܝ̈ܐ؟ ܣܘܓܐ ܕܓܠܐ ܓܘ ܡܝ̈ܐ ܡܢܝ ܥܒܕ ܠܗ؟ ܦܘܚܐ. ܐܘ سؤال ܝܠܗ. ܐܢ ܗܘܦܐ، ܦܘܚܐ ܗܘܦܐ نفس الشي ܝܠܗ. ܦܐܬܐ ܕ165. جواب ܕܝܗ، ܐܘ سؤال، ܡܢܝ ܥܒܕ ܠܗ؟ ܦܘܚܐ. ܡܢܝ ܥܒܕ ܠܗ ܓܠܐ؟ ܡܢܝ ܡܒܪܐ ܠܗ ܓܠܐ؟ ܦܘܚܐ. ܡܐ ܡܒܪܝ ܠܣܘܓܐ ܕܓܠܐ ܓܘ ܡܝ̈ܐ؟ ܠܐ ܝܠܗ ܒܣ، ܒܬ ܐܬܚ ܠܥܠܬܐ ܐܚܪܢܐ ܕܓܠܐ ܚܝܠܢܐ، ܥܕܢܐ ܕܗܘܝ ܓܠܐ ܚܝܠܢܐ، ܚܨ ܡܐ ܒܪܐ. ܐܟܐ ܐܚܪܢܐ ܡܢ ܓܠܐ. ܐܟܐ ܐܚܪܢܐ ܡܢ ܓܠܐ. ܒܣ ܩܪܝܢ ܥܠ سريع ܛܠܝܟܘܢ. ܒܪܐ ܣܘܓܐ ܕܓܠܐ ܕܐܘܩܝܢܘܣ ܡܢ ܦܘܚܐ. ܐܡܪܢܝ ܣܘܓܐ ܕܓܠܐ ܕܐܘܩܝܢܘܣ ܟܐ ܒܪܝ ܡܢ ܦܘܚܐ. ܐܠܐ ܚܕܟܡܐ ܓܠܐ ܒܠܟܐ ܕܒܪܝ ܡܢ ܪܘܕܢܐ ܘܦܘܠܟܢܐ، ܐܘ ܡܢ ܚܠܘܨܝܐ ܐܪܥܝܐ ܬܩܝܦܐ ܕܟܘܦܘܬܐ. ܐܡܪܢܝ ܒܪܝ ܡܢ ܦܘܚܐ، ܐܠܐ ܚܕܟܡܐ ܡܢܝܗܝ ܡܐ ܟܐ ܒܪܝ؟ ܟܐ ܒܪܝ ܡܢ ܦܘܠܟܢܐ ܘܪܘܕܢܐ، براكين وزلزال. ܦܘܠܟܢܐ ܘܪܘܕܢܐ. ܘܚܕܟܡܐ ܡܢܝܗܝ ܡܢ ܚܠܘܨܝܐ ܐܪܥܝܐ ܬܩܝܦܐ ܕܟܘܦܘܬܐ. ܘܐܡܪܢܝ ܥܕܢܐ ܕܒܪܝ ܦܘܠܟܢܐ ܚܘ ܐܫܬܐ ܕܐܘܩܝܢܘܣ، ܡܝ̈ܐ ܡܐ ܒܬ ܐܬܝ ܐܠܝܗܝ؟ ܒܙܝܥܝ. ܟܠܗ ܒܙܝܥܝ ܠܝܒܫܐ. ܡܐ ܒܪܐ؟ ܡܝ̈ܐ ܥܕܢܐ ܙܝܥܝ ܪܒܐ ܠܝܘܫܐ، تقريبا 1 ܡܬܪܐ، ܘܡܬܝܚܘܬܐ ܕܝܗ ܟܡܐ ܟܝܠܘܡܬܪ̈ܐ، ܪܡܘܬܐ ܕܝܗ ܡܬܪܐ، ܐܢ 2 ܡܬܪ̈ܐ، ܘܡܬܝܚܘܬܐ ܪܒܐ ܟܝܠܘܡܬܪ̈ܐ، ܝܐܡܪܚ ܠܗ تسونامي. تسونامي. ܐܢܝ ܓܠ̈ܐ ܚܝܠܢ̈ܐ ܝܗܘܝ، ܝܡܒܪܝ ܪܒܐ ܢܟܝ̈ܐ ܠܬܝܘܫܐ ܘܠܒܢܝܢ̈ܐ ܘܠܕܒܪܢܫܘܬܐ. ܐܝܟ ܕܒܪܐ ܗܘܐ ܠܓܘ ܕܐܢܕܘܢܝܣܝܐ ܫܢܬܐ 2004، تسونامي، ܪܒܐ ܥܒܕ ܠܗ ܢܟܝܢ̈ܐ ܓܘܪ̈ܐ ܓܘ ܒܢܝܢܐ، ܘܩܛܠ ܠܗ ܪܒܐ ܫܟܝܢ̈ܐ. ܐܝܬܠܢ ܐܘ سؤال ܐܟܐ، ܦܐܬܐ 165، ܕܟܘܪ ܬܪܝܢ ܐܕܫ̈ܐ ܡܫܚܠܦ̈ܐ ܡܢ ܓܠ̈ܐ ܘܬܚܒ ܣܒܒ ܟܠ ܡܢܝܗܝ. ܐܝܬܠܢ، ܡܪܐ ܕܟܘܪ ܬܪܝܢ ܐܕܫ̈ܐ ܡܫܚܠܦ̈ܐ ܡܢ ܓܠ̈ܐ ܘܬܚܒ ܣܒܒ ܕܟܠ ܡܢܝܗܝ. ܐܡܪܢܝ تسونامي، ܚܕ ܐܕܫܐ ܡܢ ܓܠ̈ܐ ܝܠܗ، ܘܐܝܬܠܢ ܒܬܠܝܬܐ ܥܠܥܠܝܐ، ܚܘܪܘ ܚܕ ܓܫܩ ܠܥܠܠ، ܒܬܠܝܬܐ ܥܠܥܠܝܐ، ܝܥܢܝ ܗܕܟܐ، ܝܥܢܝ ܙܒܪܝ. ܒܬܠܝܬܐ ܥܠܥܠܝܐ، ܐܢ ܬܪܝ ܐܕܫ̈ܐ. ܐܡܪܢܝ تسونامي ܡܢܝ ܥܒܕ ܠܗܝ؟ ܦܘܠܟܢ̈ܐ ܘܪ̈ܘܕܢܐ. ܘܒܬܠܝܬܐ ܥܠܥܠܝܐ ܡܢܝ ܥܒܕ ܠܗܝ؟ ܝܡܒܪܝ ܠܗ ܥܠܥܠܐ ܟܪܘܟܝܝܐ، عواصف. عواصف ܕܝܠܗ ܓܘ ܕܚܛ ܫܘܝܘܬܐ مدارية. ܐܘ سؤال ܐܚܪܢܐ، جواب ܕܝܗ، ܕܟܘܪ ܬܪܝܢ ܐܕܫ̈ܐ ܡܫܚܠܦ̈ܐ ܡܢ ܓܠ̈ܐ، ܐܡܪܢܝ ܚܕ تسونامي، تسونامي. ܬܪܝ، ܬܠܝܬܐ ܥܠܥܠܝܐ. ܡܢܝ، تسونامي ܡܢܝ ܡܒܪܐ ܠܗ؟ ܦܘܠܟܢ̈ܐ ܘܪ̈ܘܕܢܐ. ܬܪܝ، ܬܠܝܬܐ ܥܠܥܠܝܐ. ܬܠܝܬܐ ܥܠܥܠܝܐ. ܬܠܝܬܐ ܥܠܥܠܝܐ. ܐܢܐ ܬܪܝ. ܣܒܒ ܕܓܠ̈ܐ، ܡܢܝ ܡܒܪܐ ܠܗ ܓܠ̈ܐ؟ ܐܡܪܢܝ ܦܘܚ̈ܐ، ܐܠܐ ܚܕܟܡܐ ܡܢܝܗܝ، ܐܢ ܕܝܠܗ ܚܝܠܢ̈ܐ، ܐܢܐ ܬܪܬܝ ܝܠܗ. تسونامي ܡܢܝ ܥܒܕ ܠܗܝ؟ ܦܘܠܟܢ̈ܐ ܘܪ̈ܘܕܢܐ. ܘܬܪܝ، ܬܠܝܬܐ ܥܠܥܠܝܐ. ܐܢܝ ܕܡܒܪܝ ܠܗܝ ܥܠܥܠܐ ܟܪܘܟܝܝܐ. ܐܢܝ ܣܒܒ ܕܝܗܝ ܡܐ ܡܢܕܝ ܝܠܗ؟ ܥܠܥܠܐ، ܥܠܥܠܐ ܟܪܘܟܝܝܐ. عواصف مدارية. مقلوب ورقة، ܦܐܬܐ 166. ܕܐܬܚ ܐܘ ܙܘܥܐ ܐܚܪܢܐ ܕܝܠܗ ܠܦܐ. ܙܘܥܐ ܩܕܡܝܐ ܡܫܚܠܦܚ ܠܗ ܓܠܐ، ܙܘܥܐ ܬܪܝ ܡܝ̈ܐ ܕܐܘܩܝܢܘܣ ܝܠܗ ܠܦܐ، عكس ܕܓܠܐ. ܠܦܐ ܝܓܘܓ ܠܩܕܡܐ، تيار ܝܓܘܓ ܠܩܕܡܐ، ܠܦܐ ܠܐ، ܓܠܐ ܠܐ، ܒܣ ܐܣܩܢܐ ܘܢܚܬܢܐ ܠܓܘܫܡܝܬܐ ܕܡܝܐ. ܒܣ ܠܦܐ ܠܐ، ܠܦܐ ܝܬܪܥ ܘܙܝܥ ܠܩܕܡܐ. ܠܦܐ، ܦܐܬܐ 166، ܥܠܠ. ܠܦܐ، ܡܐ ܝܠܗ ܠܦܐ؟ تعريف، ܘܠܐ ܒܬ ܓܘܢܐ ܫܥܘܬܐ ܡܘܫܪܐ. ܠܦܐ ܕܐܘܩܝܢܘܣ ܝܠܗ ܡܫܕܝܐ ܕܡܝܐ ܬܪܥ ܐܝܟ ܢܗܪܐ ܥܒܪ ܐܘܩܝܢܘܣ. ܗܠ ܐܘܩܝܢܘܣ. ܠܦܐ ܝܠܗ ܡܫܕܝܐ ܕܡܝܐ ܬܪܥ ܐܝܟ ܢܗܪܐ ܥܒܪ ܐܘܩܝܢܘܣ. ܐܘܐ تعريف ܕܠܦܐ. عكس ܕܓܠܐ ܝܠܗ. ܘܐܝܬܠܢ ܬܪܝ ܐܕܫ̈ܐ ܕܠܦܐ، ܠܦܐ ܥܡܘܩܐ ܘܠܦܐ ܫܛܚܝܐ. ܦܐܬܐ 167، ܙܘܓܐ ܕܡܦܐ ܕܥܠܠ. ܘܐܝܬܠܢ ܐܢܐ ܓܪ̈ܐ، ܐܝܬܠܢ ܬܪܝ ܓܪ̈ܐ، ܓܪܐ ܣܡܘܩܐ ܘܓܪܐ ܙܪܩܐ. ܓܪܐ ܙܪܩܐ ܐܢܝ ܠܦ̈ܐ ܥܡܘܩ̈ܐ ܝܠܗܝ، ܘܓܪܐ ܣܡܘܩܐ ܐܢܝ ܠܦ̈ܐ ܫܛܚܝ̈ܐ ܝܠܗܝ. ܠܦ̈ܐ ܥܡܘܩ̈ܐ ܘܠܦ̈ܐ ܫܛܚܝ̈ܐ. ܐܢܐ ܓܪ̈ܐ ܙܪܩܐ، ܐܢܐ ܡܝ̈ܐ ܩܝܪ̈ܐ ܝܠܗܝ، ܝܩܘܪ̈ܐ ܝܗܘܝ، ܝܨܠܝ ܠܬܚܬ. ܘܐܢܐ ܓܪ̈ܐ ܣܡܘܩܐ ܡܝ̈ܐ ܫܚܝܢܐ ܝܠܗ، ܫܚܢܝ، ܡܝ̈ܐ ܫܛܚܝ̈ܐ ܝܠܗ، ܫܚܢܝ، ܫܡܫܐ ܡܫܚܢܐ ܠܗܝ، ܦܝܫܝ ܩܠܘܠܐ، ܝܣܩܝ ܥܠܘܠ. ܘܗܪ ܗܕܟ ܦܝܫܝ ܠܦ̈ܐ، ܠܦ̈ܐ ܫܛܚܝ̈ܐ ܘܠܦ̈ܐ ܥܡܘܩ̈ܐ. ܐܝܬܠܢ ܬܪܝ ܐܪ̈ܟܐ ܕܠܦ̈ܐ. ܐܡܪܢܝ ܠܦ̈ܐ ܫܛܚܝ̈ܐ ܡܢܝ ܡܒܪܐ ܠܗܝ؟ ܦܘܚ̈ܐ. ܣܒܒ ܗܘܠܗ ܐܟܐ ܫܛܚܝ̈ܐ ܝܠܗܝ، ܗܘܠܗ ܐܟܐ ܚܘܪܓܐ ܕܡܦܐ، ܠܦ̈ܐ، ܩܘܪܒܐ ܕܫܛܚܐ ܕܐܪܥܐ ܝܠܗܝ. ܐܢܝ ܦܘܚ̈ܐ ܒܩܝܬܝ ܒܝ ܒܪܝ ܠܦ̈ܐ. ܒܣ ܠܦ̈ܐ ܥܡܘܩ̈ܐ ܡܢܝ ܥܒܕ ܠܗܝ؟ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܕܡܝܐ ܘܡܠܚܘܬܐ. ܥܕܢܐ ܒܪܐ ܠܗ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܕܡܝܐ ܘܡܠܚܘܬܐ، ܥܕܢܐ ܕܗܘܐ ܡܝܐ ܡܠܘܚܐ ܚܠܘܨܝܐ ܕܝܗܢ ܦܪܝܡ، ܡܐ ܒܬ ܐܬܝ ܐܠܝܗܝ؟ ܒܨܠܝ ܐܠܬܚ. ܐܢ ܡܝܐ ܩܝܪܐ ܝܩܘܪܐ ܝܠܗ ܒܙܝܦܝ ܠܗ ܡܝܐ ܫܚܝܢܐ ܠܥܠ، ܘܗܪ ܗܕܟ ܒܪܝ ܠܦ̈ܐ ܥܡܘܩ̈ܐ ܠܐܫܬܐ ܕܐܘܩܝܢܘܣ. ܡܐ ܝܠܗ ܣܒܒ ܕܝܗܝ؟ ܥܠܬܐ ܕܝܗܝ؟ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܕܡܝܐ ܘܡܠܚܘܬܐ. ܐܝܬܠܢ ܗܘ سؤال، ܡܐ ܡܒܪܐ ܠܦ̈ܐ ܕܐܘܩܝܢܘܣ؟ ܡܐ ܡܒܪܐ ܠܦ̈ܐ ܐܘܩܝܢܘܣ̈ܐ؟ ܟܬܒܢ ܗܘ سؤال ܠܘܟܐ، ܐܢ ܓܝ ܐܚܬܘܢ ܟܬܒܘ ܠܗ، ܐܢܐ ܡܪܕܢ ܐܚܬܘܢ ܟܬܒܘ ܠܗ. ܡܐ ܡܒܪܐ ܠܦ̈ܐ ܐܘܩܝܢܘܣ̈ܐ؟ ܡܒܪܝ ܠܦ̈ܐ، ܡܒܪܝ ܦܘܚ̈ܐ، ܦܘܚ̈ܐ ܐܝ ܡܒܪܝ ܠܦ̈ܐ ܫܛܚܝ̈ܐ، ܘܠܦ̈ܐ ܫܛܚܝ̈ܐ ܘܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܘܡܠܚܘܬܐ ܕܡܝܐ. ܡܢܝ ܡܒܪܐ ܠܗ ܠܦ̈ܐ ܐܘܩܝܢܘܣ̈ܐ؟ ܦܘܚ̈ܐ ܘܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܘܡܠܚܘܬܐ ܕܡܝܐ. ܟܬܒܘ ܠܗ ܗܘ سؤال، ܦܐܬܐ ܕ167. ܦܐܬܐ ܕܒܬ ܐܬܚ ܐܠ ܗܘ ܙܝܥܬܐ ܬܠܬܐ ܕܡܝܐ ܕܐܘܩܝܢܘܣ ܝܠܗ ܡܠܐܐ ܘܬܘܒܐ. ܡܠܐܐ ܘܬܘܒܐ. ܕܒܬ ܐܬܚ ܚܙܚ ܡܐ ܡܢܕܝ ܝܠܗ ܡܠܐܐ ܘܬܘܒܐ. ܡܠܐܐ ܘܬܘܒܐ. ܐܡܪܝܢܝ ܚܘܪܘ ܐܟܐ ܓܘ ܦܐܬܐ 168، ܚܘܪܘ ܠܥܠ. ܐܟܐ ܐܢܐ ܓܘ ܐܢܐ ܬܪ ܪܫܡܐ. ܐܝܬܠܢܝ ܐܪܥܐ ܘܣܗܪܐ ܘܫܡܫܐ. ܐܪܥܐ ܘܣܗܪܐ ܘܫܡܫܐ. ܐܡܪܝܢܝ ܢܬܦܘܬܐ ܕܣܗܪܐ ܥܠ ܐܪܥܐ، ܥܠ ܡܝܐ ܕܫܛܚܐ ܕܐܪܥܐ، ܐܢܝ ܢܬܦܘܬܐ ܕܫܡܫܐ ܘܣܗܪܐ ܥܠ ܡܝܐ ܕܫܛܚܐ ܕܐܪܥܐ، ܐܢܝ ܡܒܪܝ ܠܗܝ ܡܠܐܐ ܘܬܘܒܐ، ܡܠܐܐ ܘܬܘܒܐ. ܡܠܐܐ ܘܬܘܒܐ ܡܐ ܡܢܕܝ ܝܠܗ؟ ܫܘܚܠܦܐ ܓܘ ܫܘܝܐ ܕܡܝܐ ܕܐܘܩܝܢܘܣ̈ܐ. ܗܝ ܒܪܐ ܟܠ 12 ܣܥܬܝ̈ܬܐ، ܝܥܢܝ ܬܪܝ ܓܗ̈ܐ ܒܝܘܡܐ، ܗܝ ܒܪܐ ܫܘܚܠܦܐ ܓܘ ܫܘܝܐ ܕܡܝܐ ܕܐܘܩܝܢܘܣ̈ܐ. 6 ܣܥܬܝ̈ܬܐ ܟܐ ܪܝܡܝ ܘ6 ܣܥܬܝ̈ܬܐ ܟܐ ܢܚܬܝ. ܓܘ ܐܝ ܪܝܡܬܐ ܐܡܪܚ ܠܗ ܡܠܐܐ، ܗܪ ܡܢ ܫ ܡܢܕܝ ܡܠܐ. ܘ6 ܣܥܬܝ̈ܬܐ ܐܚܪܢܐ ܒܨܠܝ ܢܚܬܝ. ܒܣ ܐܡܪܝܢܝ ما بين ܟܠ ܡܠܐܐ ܘܬܘܒܐ، ܐܡܪܝܢܝ 12 ܣܥܬܝ̈ܬܐ ܝܠܗ. ܝܥܢܝ ܒܪܐ ܡܠܐܐ 6 ܣܥܬܝ̈ܬܐ، ܚܪܬܐ ܒܬ ܐܬܐ ܬܘܒܐ 6 ܣܥܬܝ̈ܬܐ، ܐܚܪܢܐ ܡܠܐܐ 6 ܣܥܬܝ̈ܬܐ ܘܬܘܒܐ 6 ܣܥܬܝ̈ܬܐ. ܝܥܢܝ ܟܠ ܝܘܡܐ ܒܪܐ ܬܪܝ ܡܠܐܐ ܘܬܪܝ ܬܘܒܐ. ܐܡܪܝܢܝ ܣܒܒ ܡܠܐܐ ܘܬܘܒܐ ܡܐ ܡܢܕܝ ܝܠܗ؟ ܢܬܦܘܬܐ ܕܫܡܫܐ ܘܣܗܪܐ ܥܠ ܡܝܐ ܕܝܠܗ ܥܠ ܫܛܚܐ ܕܐܪܥܐ. ܐܝܢܝ ܡܝܐ؟ ܡܝܐ ܕܐܘܩܝܢܘܣ̈ܐ. ܗܘܠ ܡܠܐܐ ܘܬܘܒܐ تعريف ܕܝܗ ܡܐ ܡܢܕܝ ܝܠܗ؟ ܗܘܠ ܒܬ ܓܘܢܐ ܫܥܘܬܐ، عملية ܕܪܝܡܬܐ ܘܢܚܬܬܐ ܬܢܝܐ ܠܫܘܝܐ ܕܡܝܐ ܕܐܘܩܝܢܘܣ. تعريف ܕܡܠܐܐ ܘܬܘܒܐ، عملية ܕܪܝܡܬܐ، عملية ܕܪܝܡܐ ܘܢܚܬܬܐ ܬܢܝܐ ܠܫܘܝܐ ܕܡܝܐ ܕܐܘܩܝܢܘܣ. ܬܢܝܐ ܝܥܢܝ مكرر، ܬܪܝ ܓܗ̈ܐ ܒܪܝ. ܐܘܐ تعريف ܕܝܗ ܓܘܢܐ ܫܥܘܬܐ. ܐܡܪܝܢܝ ܣܒܒ ܕܝܗ ܡܐ ܡܢܕܝ ܝܠܗ؟ ܣܒܒ ܥܠܬܐ ܕܡܠܐܐ ܘܬܘܒܐ ܡܐ ܡܢܕܝ ܝܠܗ؟ ܗܘܠ ܓܪܘܫܘ ܚܛ، ܓܕܫ ܗܪ ܡܢ ܒܬܪ ܬܪܕܝ ܙܪܥܐ، ܐܘ ܓܘܢܐ ܫܥܘܬܐ، ܓܕܫ ܡܠܐܐ ܘܬܘܒܐ ܡܢ ܚܝܠܐ ܕܢܬܦܘܬܐ ܕܫܡܫܐ ܘܣܗܪܐ ܡܥܒܕܢܐ ܥܠ ܡܝܐ ܕܫܛܚܐ ܕܐܪܥܐ. ܐܘܐ ܝܠܗ ܣܒܒ ܕܝܗ، ܢܬܦܘܬܐ ܕܣܗܪܐ ܘܫܡܫܐ ܡܥܒܕܢܐ ܥܠ ܡܝܐ ܕܫܛܚܐ ܕܐܪܥܐ. ܐܝܬܠܢ سؤال ܐܠܬܚ، ܡܐ ܡܒܪܐ ܠܡܠܐܐ ܘܬܘܒܐ؟ ܡܢܝ ܥܒܕ ܠܡܠܐܐ ܘܬܘܒܐ؟ ܩܡ ܐܡܪܢ ܠܘܟܘܢ ܗܘܠ ܐܟܐ ܢܬܦܘܬܐ، جواب ܕܝܗ، ܚܝܠܐ ܕܢܬܦܘܬܐ ܕܫܡܫܐ ܘܣܗܪܐ ܡܥܒܕܢܐ ܥܠ ܡܝܐ ܕܫܛܚܐ ܕܐܪܥܐ. ܕܐܬܚ ܚܠܨܢ ܡܠܐܐ ܘܬܘܒܐ. ܗܐ، ܒܣ ܐܝܬܠܢ ܚܕ نقطة ܐܚܪܬܐ، ܐܡܪܝܢܝ ܡܠܐܐ ܘܬܘܒܐ ܐܝܡܢ ܝܗܘܐ ܚܝܠܢܐ ܘܐܝܡܢ ܝܗܘܐ ܡܚܝܠܐ، ضعيف. ܚܝܠܢܐ ܩܘܝܐ ܘܡܚܝܠܐ ضعيف. ܐܝ ܥܕܢܐ ܕܢܦܠܐ ܫܡܫܐ ܘܣܗܪܐ ܘܐܪܥܐ، ܦܝܫܝ ܗܘܝ ܐܣܟܝܡܐ ܬܪܝܨܐ، ܚܘܪܘ ܓܘ ܕܗܘ ܫܟܠܐ ܠܥܠ، ܐܣܟܝܡܐ ܛܪܝܣܐ ܚܝܠܢܐ ܗܐ ܝܗܘܐ. ܒܣ ܥܕܢܐ ܕܗܘܐ ܣܗܪܐ ܘܐܪܥܐ ܘܫܡܫܐ ܡܛܪܣܝ ܙܘܝܬܐ ܙܩܦܬܐ، ܡܚܝܠܐ ܒܬ ܗܘܐ، ܡܠ ܐܘ ܬܘܒܐ ܡܚܝܠܐ ܒܬ ܗܘܐ، ܠܐ ܗܘܐ ܥܠ ܚܕ ܚܛܐ ܛܪܝܣܐ، ܙܘܝܬܐ ܙܩܦܬܐ ܡܛܪܣܝ، ܕܫܩܝܠܐ ܙܘܝܬܐ ܙܩܦܬܐ، ܟܡܐ ܝܠܗ ܡܘܫܚܐ ܕܝܗ؟ 90 ܕܪ̈ܓܐ. ܝܥܢܝ ܗܕܟܐ ܙܩܝܦܬܐ. ܕܐ ܚܠܨ ܠܢ ܡܠ ܐܘ ܬܘܒܐ، ܕܐܬܚ ܐܠ ܫܚܡܠܬܐ، ܡܥܠܐ ܕܐܘܩܝܢܘܣ، ܫܚܡܠܬܐ، ܡܛܘ ܒܬ ܥܒܕܚ ܠܗ، ܓܘ ܕܐܘܩܝܢܘܣܐ ܐܝܬ ܝܢܐ ܡܥܠ̈ܐ، موارد، ܡܥܠ̈ܐ ܝܨܝܦ̈ܐ ܘܥܬܝܪ̈ܐ ܪܒܐ. ܡܛܘ ܡܫܚܡܝܠܚ ܠܗ، ܡܛܘ ܡܣܬܬܡܪܚ ܠܗ. ܕܐܟܝ ܒܪܢܫܐ ܝܥܒܕ ܠܗ ܫܚܡܠܬܐ، استثمار. ܚܘܪܬ ܠܢܝ ܐܟܐ، ܬܡܪܚ، ܐܬܘ ܫܩܝܠܐ ܓܘ ܨܦܐ ܕܚܡܫܐ ܙܐ، ܡܥܠܐ ܕܝܠܗ ܓܘ ܕܐܘܩܝܢܘܣܐ، ܐܡܪܝܢܝ، ܐܘ ܡܢܕܝ ܪܫܝܐ ܡܝܐ. ܒܣ ܐܢ ܡܝܐ ܡܠܘܚܐ ܝܠܗ، ܡܝܐ ܥܒܕܝ ܠܗ، ܡܚܠܝ ܠܗ ܓܘ ܕمصنع، ܓܘ ܕأجهزة ܨܦܝܬܐ ܕܡܝܐ، ܡܚܠܝܬܐ ܕܡܝܐ، ܡܝܐ، ܩܠܦܝܬܐ، قشريات، ܐܚܢܘܢ̈ܐ، محار، ܘܐܝܬܠܢܝ ܫܢܬܐ، طحالب، ܡܛܪܣܝ ܡܢܗ ܥܓܝܢܐ ܕܟܟ̈ܐ، ܘܗܘܠܐ ܕܪܛܒܬܐ ܕܓܠܕܐ. ܘܐܝܬܠܢܝ ܪܒܐ، ܐܢܐ، ܘܐܝܬܠܢܝ ܪܒܐ ܝܥܝܬ̈ܐ ܝܡܝ̈ܐ، نباتات بحرية، ܐܦ ܐܢܝ ܪܒܐ ܟܐ ܡܘܬܪܚ ܡܢܝܗܝ. ܘܐܝܬܠܢܝ، ܐܝܐ، ܐܦ ܚܕ ܐܡܪܢܝ ܚܝܘܬ̈ܐ ܐܚܢܘܢ̈ܐ ܘܐܝܟ محار ܘܐܢܐ. ܘܐܝܬܠܢܝ ܒܣܩܐ ܘܨܠܦܐ، ܐܢܝ ܬܐ ܩܦܪܢܬܐ ܕܐܘܪ̈ܚܬܐ، ܡܛܪܣܬܐ ܕܐܘܪ̈ܚܬܐ، ܒܣܩܐ ܘܨܠܦܐ، حصو ܘܚܝܙܐ. ܘܐܘ ܐܝܬ ܡܢܕܝܢ̈ܐ ܙܐ ܝܨܝܦ̈ܐ ܐܚܪ̈ܢܐ ܠܐ ܡܬܚܪܚ ܠܗ، ܐܝܟ ܢܦܛܐ. ܢܦܛܐ ܐܦ ܗܘܐ. ܐܢܐ ܡܥܠ̈ܐ ܕܝܠܗ ܓܘ ܕܐܘܩܝܢܘܣܐ. ܘܐܢܐ ܡܥܠ̈ܐ ܡܐ ܥܒܕ ܠܗ؟ ܥܒܕ ܠܗ ܪܒܐ، ܝܥܢܝ ܫܘܠܐ ܬܐ ܒܪܢܫܐ ܬܘܬܐ ܕܥܒܕܝ ܠܗ استغلال. ܝܥܢܝ ܕܠܐ ܗܘܝ ܐܢܫ̈ܐ ܒܛܝܠܐ ܦܠܚܝ. ܗܡ ܦܘܠܚܢܐ ܘܗܡ، ܝܥܢܝ ܡܐܟܘܠܬܐ ܬܘܪܣܝܐ ܬܐ ܒܪܢܫܐ، ܐܡܪܢܝ ܐܚܢܘܢ̈ܐ ܘܩܠܦܝܬ̈ܐ ܘܡܝܐ، ܐܢܐ ܟܡܐ ܝܨܝܦܐ ܝܠܗ. ܦܬ 170، مقلوبه. ܚܦܪܐ. ܬܐ ܐܝܬܠܢܝ سؤال، ܐܟܐ ܬܚܪܚ ܠܗ ܐܢ ܡܥܠ̈ܐ. ܐܝܬܠܢܝ ܐܡܪܢܝ ܥܡܠܝܬܐ ܕܡܚܠܝܬܐ ܕܡܝܐ، ܡܪܚܫܬܐ ܕܡܠܚܐ ܡܢܝܗܝ. ܡܪܚܫܬܐ ܕܡܠܚܐ ܡܢ ܡܝܐ. ܐܝܐ ܡܚܠܝܬܐ. ܡܚܠܝܬܐ ܡܐ ܡܢܕܝ ܝܠܗ؟ ܗܘܠܗ ܐܟܐ ܕܝܠܗ ܓܘܢܐ ܫܥܘܬܐ ܦܬ 170، ܐܘܠܘܠ. ܥܡܠܝܬܐ ܕܡܚܠܝܬܐ ܕܡܝܐ، ܡܪܚܫܬܐ ܕܡܠܚܐ ܡܢܝܗܝ. ܡܢܝܗܝ ܡܢܝ؟ ܡܝܐ. ܡܪܚܫܬܐ ܕܡܠܚܐ ܡܢܝܗܝ. ܬܐ ܠܐܟܐ، ܡܐ ܝܠܗ ܡܥܠ̈ܐ ܕܩܢܐ ܥܠܝܗܝ ܒܪܢܫܐ ܡܢ ܐܘܩܝܢܘܣܐ؟ ܡܐ ܡܢܕܝ ܝܠܗ ܐܢ ܡܥܠ̈ܐ، موارد؟ ܐܡܪܢܝ ܢܘܢ̈ܐ، ܚܕ ܢܘܢ̈ܐ، ܚܕ، ܬܪܝ ܩܠܦܝܬ̈ܐ، ܟܬܘܒܘ، ܬܠܬܐ ܫܢܬ̈ܐ، طحالب، ܐܪܒܥܐ ܚܦܪ̈ܐ، معادن، ܢܦܛܐ ܘܗܘܦܐ ܟܝܢܝܐ، ܘܐܝܬܠܢܝ ܡܠܚܐ ܘܡܝܐ. ܡܠܚܐ، ܠܐ ܩܡ ܬܚܪܚ ܠܗ، ܐܦ ܡܠܚܐ ܡܢ ܡܝܐ ܕܐܘܩܝܢܘܣܐ ܡܦܠܛܝ ܠܗ. ܬܡܐ ܣܒܒ ܡܝܐ ܕܐܘܩܝܢܘܣܐ ܡܠܘܚܐ ܝܠܗ ܪܒܐ. ܗܪ ܐܝ ܡܠܚܐ ܐܝܬ ܪܒܐ ܓܘ ܕܝܗ ܚܦܪ̈ܐ، معادن ܝܨܝܦ̈ܐ ܬܐ ܒܪܢܫܐ. ܬܐ ܠܬܢܝܬܐ. ܕܐܟܝ ܙܝܥܝ ܡܝܐ ܓܘ ܓܠܐ ܕܐܘܩܝܢܘܣ؟ ܕܐܟܝ ܙܝܥܝ ܡܝܐ؟ ܙܝܥܝ ܐܣܩܢܐ ܘܢܚܬܢܐ ܓܘ ܫܘܦܝܬ̈ܐ، ܝܥܢܝ ܠܐ ܓܘܓ ܠܗ ܩܕܡܐ. ܕܐܟܝ ܙܝܥܝ ܡܝܐ ܕܐܘܩܝܢܘܣ؟ ܙܝܥܝ ܐܣܩܢܐ ܘܢܚܬܢܐ ܓܘ ܫܘܦܝܬ̈ܐ. ܐܝܟ ܚܘܠܐ، مثلا، ܚܘܠܐ ܕܘܟܬܐ ܠܚܕ ܚܘܠܐ ܐܝܟ ܟܝܕܝ ܘܡܓܝܓܢ. ܚܙܝܬܘܢ ܚܘܠܐ ܗܕܟܐ ܓܘܓܐ ܝܠܗ، ܐܣܩ ܘܨܠܐ، ܒܣ ܐܢܘܢ ܓܘܓܐ، ܓܘܓܐ ܚܘܠܐ ܠܐ. ܐܣܩܢܐ ܘܢܚܬܢܐ ܓܘ ܫܘܦܝܬ̈ܐ. ܬܪܝ، ܦܚܡ ܒܝܢ ܥܠܬ̈ܐ ܕܠܦ̈ܐ ܫܛܚܝ̈ܐ ܘܥܠܬ̈ܐ ܕܠܦ̈ܐ ܕܐܘܩܝܢܘܣ ܥܡܘܩܐ. ܐܡܪܝܢܝ ܠܦ̈ܐ ܫܛܚܝ̈ܐ ܡܢܝ ܥܒܕ ܠܗܝ؟ ܦܘܚܐ. ܘܠܦ̈ܐ ܥܡܘܩܐ ܡܢܝ ܥܒܕ ܠܗܝ؟ ܫܘܚܠܦܐ ܓܘ ܕܪܓܐ ܕܚܡܝܡܘܬܐ ܕܡܝܐ ܘܡܠܚܘܬܝܗܝ. ܬܠܬܐ، ܕܐܟܝ ܬܥܒܕ ܟܠ ܡܢ ܚܝܠܐ ܕܢܬܦܘܬܐ ܕܣܗܪܐ ܘܦܪܬܠܬܐ ܕܐܪܥܐ ܥܠ ܡܠܐܐ ܘܬܘܒܐ؟ ܐܡܪ ܕܐܟܝ ܬܥܒܕܐ، ܕܐܟܝ ܬܥܒܕ ܟܠ ܡܢ ܚܝܠܐ ܕܢܬܦܘܬܐ ܕܣܗܪܐ ܘܦܪܬܠܬܐ ܕܐܪܥܐ ܥܠ ܡܠܐܐ ܘܬܘܒܐ. ܐܪܥܐ ܕܐܟܝ ܦܪܬܠܐ؟ ܒܥܬܢܐܝܬ ܝܠܗ. ܐܪܒܥܐ ܐܝܬܠܢ ܪܢܝܐ ܒܚܢܢܐ، ܐܦܝܐ تفكير ܝܠܗ. ܡܠ ܡܪܐ. العفو، ܒܣ ܐܝܬܠܢ ܐܝܐ نقطة ܬܠܬܐ ܡܢ ܬܢܝܬܐ. ܐܡܪܢ ܕܐܟܝ ܬܥܒܕܝ ܟܠ ܡܢ ܚܝܠܐ ܕܢܬܦܘܬܐ ܕܣܗܪܐ ܘܦܪܬܠܬܐ ܕܐܪܥܐ ܥܠ ܡܠܐܐ ܘܬܘܒܐ. ܐܡܪܢ ܡܠܐܐ ܘܬܘܒܐ ܡܢ ܡܝ ܒܪܐ؟ ܡܢ ܚܝܠܐ ܕܢܬܦܘܬܐ ܕܫܡܫܐ ܘܣܗܪܐ ܡܥܒܕܢܐ ܥܠ ܡܢܝ؟ ܥܠ ܡܝܐ ܕܫܛܚܐ ܕܐܘܩܝܢܘܣܐ. ܥܠ ܡܝܐ ܕܫܛܚܐ ܕܐܪܥܐ. ܡܝܐ ܕܫܛܚܐ ܕܐܪܥܐ ܡܢܝ ܝܠܗ؟ ܐܘܩܝܢܘܣܐ. ܐܝܬܠܢ ܕܚܡܫܐ ܓܘܒܝܐ ܝܠܗ. ܡܠ ܡܪܐ، ܡܐ ܝܠܗ ܚܫܚܬܐ ܕܠܐ ܠܚܡܐ ܥܡ ܚܫܚܬܐ ܐܚܪܢܐ؟ ܘܠܝ ܗܘܐ ܠܢ ܐܪܒܥܐ ܚܫܚܬܐ، ܚܕ ܚܫܚܬܐ ܠܐ ܠܚܡܐ ܥܡ ܚܫܚܬܐ ܐܚܪܢܐ. ܐܢ ܚܫܚܬܐ ܡܐ ܡܢܕܝ ܝܠܗ؟ ܫܢܬܐ، ܡܠܚܐ، العفو، ܐܠܦ ܫܢܬܐ، ܒܝܬ ܡܠܚܐ، ܓܡܠ ܡܢܓܢܝܙ، ܕܠܬ ܦܪܙܠܐ. ܚܘܪ، ܒܣ ܡܬܘܒܠܐ، ܚܙܘ ܚܕ ܡܢܝܗܝ مختلف ܝܠܗ، ܡܫܚܠܦܐ ܝܠܗ. ܠܐ، ܝܥܢܝ ܠܐ ܠܚܡܐ ܡܢ ܚܫܚܬܐ ܐܚܪܢܐ. ܫܢܬܐ. ܐܝܐ ܡܫܘܚܠܦܬܐ ܝܠܗ، ܡܠܚܐ ܚܦܪܐ ܝܠܗ، ܡܢܓܢܝܙ ܚܦܪܐ ܝܠܗ، ܦܪܙܠܐ ܚܦܪܐ ܝܠܗ. ܐܢܐ ܬܠܬܐ، ܒܝܬ ܘܓܡܠ ܕܠܬ ܚܦܪܐ ܝܠܗ، ܐܠܦ ܫܢܬܐ ܝܠܗ. ܐܢܝ ܡܥܠܐ ܕܝܠܗ ܓܘ ܐܫܬܐ ܕܐܘܩܝܢܘܣܐ. طحالب. ܐܝܬܠܢ ܐܢܐ ܬܢܝܬܐ ܘܛܘܝܒܐ ܠܒܘܚܪܢܐ. ܬܢܝܬܐ ܘܛܘܝܒܐ ܠܒܘܚܪܢܐ. ܐܝܬܠܢ ܦܐܬܐ 172 ܦܬܘܚܘ. ܐܝܬܠܢ ܘܠܝ ܗܘܐ ܠܢ ܚܫܚܬܐ ܘܡܠܚ ܠܗ، ܘܠܝ ܠܢ ܣܦܩܘܬܐ، ܡܠܚܝܡܚ ܠܗ ܓܘ ܣܦܩܘܬܐ. ܚܘܪ ܐܝܬܠܢ ܚܫܚܬܐ ܡܐ ܡܢܕܝ ܝܠܗ؟ ܡܠܚܘܬܐ، ܚܠܘܨܝܐ ܕܡܝܐ، ܓܠܐ، ܠܦܐ، ܡܠܐܐ ܘܬܘܒܐ، ܡܚܠܝܬܐ. ܘܠܝ ܗܘܐ ܠܢ ܐܫܬܐ ܣܦܩܘܬܐ، ܡܠܚܝܡܚ ܠܗ ܓܘ ܣܦܩܘܬܐ. ܚܕ ܣܦܝܩܐ ܝܠܗ ܣܠܩܬܐ ܘܢܚܬܬܐ ܬܢܝ ܠܫܘܝܐ ܕܡܝܐ ܕܐܘܩܝܢܘܣ، ܡܒܘܥܝ ܚܝܠܐ ܕܢܬܦܘܬܐ ܕܣܗܪܐ ܘܫܡܫܐ. ܗܪ ܐܝ ܥܕܢܐ ܕܐܡܪܝ ܚܝܠܐ ܕܢܬܦܘܬܐ ܕܣܗܪܐ ܘܫܡܫܐ، ܐܝܦ ܝܕܥܝܬܘܢ ܡܢܝ ܝܠܗ؟ ܡܠܐܐ ܘܬܘܒܐ. ܡܠܐܐ ܘܬܘܒܐ. ܚܕ، ܡܠܐܐ ܘܬܘܒܐ. ܬܪܝ، ܙܝܥܝ ܡܝܐ ܓܘ ܣܦܝܩܐ، ܐܘܩܝܢܘܣ ܐܣܟܝܡܐ ܕܢܗܪܐ. ܕܐܟܝ ܙܝܥܝ ܡܝܐ؟ ܐܣܟܝܡܐ ܕܢܗܪܐ ܝܥܢܝ ܓܘܓܝ ܠܩܡܐ. ܡܢ ܐܡܪܝ ܢܗܪܐ ܝܥܢܝ ܓܘܓܝ ܠܩܡܐ، ܠܦܐ. ܬܪܝ، ܠܦܐ. ܬܠܬܐ، ܣܦܝܩܐ ܝܠܗ ܙܘܥܐ ܐܣܩܢܐ ܘܢܚܬܢܐ ܠܡܝܐ ܫܛܚܐ ܕܐܘܩܝܢܘܣ. ܡܢܝ ܝܠܗ؟ ܓܠܐ. ܐܪܒܥܐ، ܥܡܠܝܬܐ ܕܣܦܝܩܐ ܝܠܗ ܡܪܚܫܬܐ ܕܡܠܚܐ ܡܢ ܡܝܐ ܕܝܡܐ، ܡܚܠܝܬܐ. ܚܡܫܐ، ܦܐܫ ܡܫܡܗܐ ܝܘܩܪܐ ܕܡܝܐ ܕܥܠܐ ܓܘܫܡܐ، ܚܠܘܨܝܐ ܕܡܝܐ. ܐܫܬܐ، ܦܐܫ ܡܘܕܥܐ ܐܝܬܘܬܐ ܕܡܠܚܐ ܓܘ ܡܝܐ ܕܐܘܩܝܢܘܣ ܝܠܗ ܡܠܚܘܬܐ. ܕܐܬܚ ܠܕܓܘܒܝܐ، ܟܬܘܒ ܐܬܘܬܐ ܕܓܘܒܝܐ ܠܚܝܡܐ. ܚܕ، ܬܣܘܢܡܝ ܓܠܐ ܡܒܪܐ ܠܗ. ܬܣܘܢܡܝ ܡܢܝ ܥܒܕ ܠܗ؟ ܐܠܦ ܪܘܕܢܐ، ܒܝܬ ܡܠܐܐ ܘܬܘܒܐ، ܓܡܠ ܥܠܥܠܐ ܘܓܠܥܠܐ، ܐܢ ܕܠܬ ܠܦܐ ܕܐܘܩܝܢܘܣ. ܐܡܪܝܢܝ ܐܠܦ ܪܘܕܢܐ. ܐܢܝ ܪܘܕܢܐ ܐܝ ܡܒܪܝ ܠܗ ܬܣܘܢܡܝ. ܬܪܝ، ܣܒܒ ܪܫܝܬܐ ܠܙܘܥܐ ܕܡܠܐܐ ܘܬܘܒܐ ܝܠܗ، ܡܐ ܝܠܗ ܣܒܒ ܪܫܝܬܐ؟ ܐܠܦ ܓܠܐ، ܒܝܬ ܬܘܩܦܐ ܕܫܡܫܐ، ܓܡܠ ܢܬܦܘܬܐ ܕܣܗܪܐ، ܕܠܬ ܠܦܐ ܡܪܙܝܐ. ܡܐ ܝܬ ܒܐܡܪܐ؟ طبعا ܓܡܠ ܢܬܦܘܬܐ ܕܣܗܪܐ. ܬܠܬܐ، ܦܠܛܝ ܠܦ̈ܐ ܫܛܚܝ̈ܐ ܠܐܘܩܝܢܘܣ ܡܢ، ܠܦ̈ܐ ܫܛܚܝ̈ܐ ܐܡܪܢ ܡܢ ܡܝ ܦܠܛܝ؟ ܡܢ ܐܠܦ ܦܘܠܟܢ̈ܐ ܥܡܘܩ̈ܐ، ܒܝܬ ܦܘܚ̈ܐ ܦܪ̈ܝܣܐ، ܓܡܠ ܦܬܠܐ ܕܐܪܥܐ ܚܕܪ ܢܦܫܐ، ܐܢ ܦܘܪܫܢܐ ܓܘ ܕܪܓܐ ܕܚܡܝܡܘܬܐ. ܦܘܚ̈ܐ ܦܪ̈ܝܣܐ، ܒܝܬ. ܚܡܫܐ، ܐܪܒܥܐ العفو، ܦܠܛܝ ܠܦ̈ܐ ܡܪܙܝܐ ܡܢ، ܠܦ̈ܐ ܡܪܙܝܐ ܡܢ ܡܝ ܦܠܛܝ؟ ܡܢ ܦܘܚ̈ܐ ܕܘܟܬܢܝ̈ܐ. ܚܡܫܐ، ܛܪܣ ܐܫܬܐ ܕܐܘܩܝܢܘܣ ܣܘܓܐܝ ܡܢ. العفو، 5 ܬܪܝܣ 6 ܕܐܘܩܝܢܘܣ ܣܘܓ ܐܝ، ܡܢ 6 ܕܐܘܩܝܢܘܣ، ܡܢ ܡܝ ܬܪܣܝ ܒܘܫ ܪܒܐ ܣܘܓ ܐܝ، ܐܝܢܝ ܒܘܫ ܪܒܐ ܝܠܗ، ܐܝ ܕܐܟܝ ܪܣܝܡܐ ܠܗ ܠܐܟܐ، ܓܡܠ، ܕܫܬܐ ܥܘܡܩܝܐ، ܐܝ ܒܘܫ ܪܒܐ ܝܠܗ ܡܢ ܟܠܝܗܝ. ܐܫܬܐ، ܚܒܫܝ ܐܘܩܝܢܘܣ ܕܐܪܥܐ ܥܠ، ܐܠܦ ܐܘܩܝܢܘܣ ܐܛܠܣܝܐ، ܐܘܩܝܢܘܣ ܫܠܝܐ، ܓܡܠ ܐܘܩܝܢܘܣ ܗܢܕܘܝܐ، ܕܠܬ ܟܠ ܡܐ ܕܩܕܡ ܠܗ، ܓܡܠ ܟܠ ܡܐ ܕܩܕܡ ܠܗ. ܐܝ ܚܒܫܝ ܕܐܢܐ ܬܠܬܐ، ܐܠܦ ܒܝܬ ܘܓܡܠ. ܐܝܢܝ ܝܠܗ ܕܘܙ؟ ܕܠܬ ܕܪܘܠܐ ܩܕ ܚܘܕܪܐ. ܫܒܥܐ، ܒܪܝ ܒܬܠܝܬܐ ܥܠܥܠܝܐ ܡܢ ܡܝ ܒܪܝ، ܡܢ ܡܠܐܘܬܘܒܐ، ܐܠܦ ܐܢ ܒܝܬ ܠܦ̈ܐ ܡܪܙܝܐ، ܓܡܠ ܚܠܘܨܝܐ ܐܪܥܝܐ ܟܘܦܐ، ܕܠܬ ܐܝܬܘܬܐ ܕܠܫܢ̈ܐ ܝܡܝ̈ܐ. ܒܬܠܝܬܐ ܥܠܥܠܝܐ، عواصف، ܡܕܪܝܐ ܒܪܝ ܡܢ ܓܡܠ ܚܠܘܨܝܐ ܐܪܥܝܐ. ܬܡܢܝܐ، ܦܠܡܝ ܠܦ̈ܐ ܕܐܘܩܝܢܘܣ ܓܘ ܦܠܓܐ ܕܟܘܣܬܐ ܐܪܥܝܬܐ ܓܪܒܝܬܐ ܠ، ܐܠܦ ܝܡܝܢܐ، ܒܝܬ ܣܡܠܐ، ܓܡܠ ܬܝܡܢܐ، ܕܠܬ ܡܥܪܒܐ. ܐܠܬ ܝܡܝܢܐ، ܐܠܦ ܡܚܙܝܬܘܢ ܠܗ ܓܪܐ، ܐܠܬ ܝܡܝܢܐ ܝܠܗ ܒܬܠܐ. ܬܫܥܐ، ܐܝ ܬܫܥܐ ܣܘܪܗܒܐ ܝܠܗ، 9 ܘ10، ܬܫܥܐ ܡܛܐ ܣܘܪܗܒܐ ܕܠܦ̈ܐ ܡܪܙܝܐ ܒܟܝܠܘܡܬܪ̈ܐ ܥܠ ܡܪܙܐ ܕܥܘܒܐ ܥܪܒܝܐ، ܩܘܪܒܐܝܬ ܐܝ ܠܐ ܚܦܝܙܝܬܘܢ ܠܗ. ܐܝܢܝ ܝܠܗ ܒܝܬ ܬܠܬܐ، ܒܣ ܠܐ ܚܦܝܙܝܬܘܢ ܠܗ. 10 ܡܛܐ ܚܠܘܨܝܐ، ܟܡܡܐ ܒܚܠܘܨܝܐ ܐܪܥܝܐ ܥܠ ܥܘܡܩܐ ܕ20 ܡܬܪ̈ܐ ܓܘ ܐܘܩܝܢܘܣ، ܐܝ ܓܡܠ ܝܠܗ ܬܠܬܐ، ܐܦ ܐܝ ܠܐ ܝܠܗ حفظ. 11، ܢܦܠܝ ܪܦܐ ܪܨܝܦܐ ܝܒܫܬܢܝܐ ܒܝܢ، ܪܦܐ ܪܨܝܦܐ ܝܒܫܬܢܝܐ، ܐܢܐ ܩܕܡܝܐ ܐܝܟܐ ܢܦܠܝ؟ ܒܝܢ، ܐܠܦ ܓܢܝܬܐ ܝܒܫܬܢܝܐ، ܒܝܬ ܡܪܙܐ ܘܓܢܝܬܐ ܝܒܫܬܢܝܐ، ܓܡܠ ܕܫܬܐ ܥܘܡܩܝܬܐ ܘܥܘܒܐ ܕܡܨܥܐ، ܐܢ ܕܠܬ ܕܫܬܐ ܥܘܡܩܝܬܐ ܘܚܪܝܬܐ، ܐܝܟܐ ܢܦܠܝ؟ ܩܕ ܒܝܬ ܡܪܙܐ ܘܓܢܝܬܐ ܝܒܫܬܢܝܐ، ܩܘܪܒܐ ܕܝܒܫܐ.